ရင်ဇရာ ရေဒီယို အစီအစဉ်ကနင် ကြိုဆိုလိုက်ပါရေ။ ဒေန့ 2025 ခုနှစ် နိုဝင်ဘာလာ 9 ရက်န့ တနင်္ဂနွေန့ မိုးတဘာ 9 နာရီအချိန်မှာ နရင်ဇရာ ရခိုင်သတင်းဌာနက နောက်ဆုံးရရှိထားရေ သတင်းတိကို အကျွမ်းမဲ နော်ဟင်က တာဝန်ယူတင်ဆက်ပီးလား ဖြစ်ပါရေ။ ဒေန့မှာ နားစွင့်ကြရဖို့ သတင်းတိကရောခါ ပေါက်တောနန့် ပုဏ္ဏားကျွန်းကို အကြမ်းဖက်စစ်တပ်က ဗုံးကြဲခရေအတွက်နန့် အမျိုးသမီးတိ အပါအဝင် အရပ်သား ခြောက်ယောက် သေဆုံးခပြီးကေ ဒဏ်ရာရရေ လူတိလည်း ရှိရေဆိုရေ သတင်းနန့် တပတ်အတွင်းမှာ နေရီကန်တိုက်ပွဲက ထွက်ပြေးလာရေ အကြမ်းဖက်စစ်သား အယောက် 10 ကျော်ကို AA က ဖမ်းမိခရေဆိုရေ သတင်းအပါအဝင် တခြားစိတ်ဝင်စားဖို့ကောင်းရေ သတင်းတိကို နားစွင့်ကြရဖို့ ဖြစ်ပါရေ။ သတင်းတိပြီးမှာတော့ခါ ပရိသတ်တိ တောင်းဆိုထားရေ တေခွန်တိအထီက တပုဒ်ကို ထုတ်လွှင့်ပီးလား ဖြစ်ပါရေ။ ပေါက်တောနန့် ပုဏ္ဏားကျွန်းမြို့နယ်ကို ညက နိုဝင်ဘာလာ 8 ရက်န့ နီခေါဖာကခါ အကြမ်းဖက်လေတပ်က ဗုံးကြဲခရေအတွက်နန့် အမျိုးသမီးတိ အပါအဝင် အရပ်သား ခြောက်ယောက် သေဆုံးခပြီးကေ ထိခိုက်ဒဏ်ရာရရေ လူတိလည်း ရှိရေလို့ သတင်းရရှိပါရေ။ ပေါက်တောမြို့ကို အကြမ်းဖက်စစ်တပ်က ဂျက်ဖိုက်တာနန့် ပေါင် 500 ဗုံးကြဲချခစော်ကြောင့် မြို့မစာသင်ကျောင်းနန့် အနားတဝိုက်မှာ ကျရောက်ပေါက်ကွဲခရေအတွက်နန့် အရပ်သား လေးယောက် သေဆုံးခပြီးကေ ထိခိုက်ဒဏ်ရာရရေ လူတိလည်း ရှိရေလို့ ဒေသခံတယောက်က နရင်ဇရာကို ပြောပါရေ။ ဒဏ်ရာရလဟာရေ လူတိ အခြေအနေကိုတော့ခါ နရင်ဇရာက ဆက်လက်စုံစမ်းနေပါရေ။ ယွန်းပါပျက် ပုဏ္ဏားကျွန်း ရသေ့တောင် ကားလမ်းထက ပုဏ္ဏားကျွန်းမြို့နယ်အပိုင် ကျောက်သံခြေ ကျေးရွာ စာသင်ကျောင်းအနားကိုလည်း ဂျက်ဖိုက်တာနန့် တိုက်ခိုက်ခရေအတွက်နန့် ကျောင်းနားက အိမ်တိက အမျိုးသမီး နှစ်ယောက် သေဆုံးလဟာပြီးကေ ဒဏ်ရာရရေ လူတိလည်း များရေလို့ ဒေသခံတယောက်က ပြောပါရေ။ ပေါက်တောမြို့နန့် ပုဏ္ဏားကျွန်းမြို့နယ်ကို ညက နိုဝင်ဘာလာ 8 ရက်န့ နီခေါဖာ 2 နာရီဝန်းကျင်လောက်ကခါ အကြမ်းဖက်စစ်တပ်က ဂျက်ဖိုက်တာနန့် ဗုံးလာကြဲခပြီးကေ စက်သေနတ်နန့်ပါ ပစ်ခတ်ခရေအတွက်နန့် ထိခိုက်သေဆုံး ဒဏ်ရာရလဟာကေစော် ဖြစ်ပါရေ။ ပြီးခရေ နိုဝင်ဘာလာ 9 ရက်န့ ည 8 နာရီလောက်ကခါလည်း မင်းပြားမြို့က မြို့သစ်ရပ်ကွက်ကို အကြမ်းဖက်လေတပ်က ပေါင် 500 ဗုံးလာချခရေအတွက်နန့် ကျောင်းသူတချို့အပါအဝင် ဒေသခံအရပ်သား ငါးယောက် သေဆုံးခပြီးကေ ကိုးယောက် ဒဏ်ရာရလဟာပါရေ။ နိုဝင်ဘာလာ 9 ရက်န့ မိုးထပိုင်းကခါလည်း ပုဏ္ဏားကျွန်းမြို့နယ်က အောင်ဖြူရွာနန့် ယိုတရုတ်ကျေးရွာရို့ကို မြန်မာစစ်တပ်က ဗုံးကြဲခရေအတွက်နန့် အရပ်သား ငါးယောက် သေဆုံးခပြီးကေ ခြောက်ယောက် ဒဏ်ရာရလဟာပါရေ။ ယွန်းန့ မိုးထပိုင်းကခါပျက် စစ်တွေအခြေစိုက် 344 တပ်ရင်းက လက်နက်ကြီးနန့် လှမ်းပစ်ခရေအတွက်နန့် ပုဏ္ဏားကျွန်းမြို့နယ် ကွင်းတောင်ရွာက အသက် 50 ကျော်အရွယ် အရပ်သားအမျိုးသားတယောက် ဒဏ်ရာရလဟာပါရေ။ နောက်သတင်းတပုဒ်ကရောခါ ရခိုင် မကွေးအစပ် ရိုးထမှာ တပတ်အတွင်း နေရီကန်တိုက်ပွဲက ထွက်ပြေးလာရေ အကြမ်းဖက်စစ်သား အယောက် 10 ကျော်ကို အာရက္ခတပ်တော် AA က ဖမ်းမိခရေလို့ သတင်းရရှိပါရေ။ သူရို့ကို အခု နိုဝင်ဘာလာ ပထမပတ်အတွင်းကခါ AA က ဖမ်းမိခစော် ဖြစ်တေလို့ စစ်ရေးသတင်းမိုက်တယောက်က နရင်ဇရာကို ပြောပါရေ။ သူရို့ကို အုပ်စုလိုက် ဖမ်းမိခစော် မဟုတ်ဘဲ နေရီကန် တောင်ဗျူဟာကနင် အောက်ကို ဆင်းလာရေ လူတိလည်း ပါပနာ တိုက်ပွဲအတွင်းကနင် ပြေးလာရေ လူတိလည်း ပါရေလို့ သူက ပြောပါရေ။ အကြမ်းဖက်စစ်သား အများအပြားစော်လည်း AA နန့် တော်လှန်ရေးတပ်ဖွဲ့တိပါမှာ ဖမ်းဆီးခံနေရရေလို့ မြေပြင်သတင်းမိုက်တယောက်က နရင်ဇရာကို ပြောပါရေ။ အင်းပဒင်လမ်းထမှာ နီတိုင်းစော်ရေပိုင် တိုက်ပွဲဖြစ်ပွားလို့ ရှိနေပြီးကေ အကြမ်းဖက်စစ်တပ်၏ စစ်ကြောင်းတချို့စော်လည်း တပ်ပူပနာ နောက်ဆုတ်ထွက်ပြေးနေရေလို့ သိရပါရေ။ အကြမ်းဖက်စစ်တပ်ဖက်က အထိနာအကျဆုံးများကေလည်း အင်အားတိ ထည့်လို့ ဖြစ်ပနာ စစ်ကြောင်းအင်အား အလုံးအရင်းနန့် နေရီကန်ဗျူဟာကို ရောက်အောင် ထိုးဖောက်ဖို့ ကြိုးစားလို့ ရှိရေလို့ သိရပါရေ။ ယသတင်းတပုဒ်ကရောခါ မောင်တောမြို့နယ် မြောက်ပိုင်းမှာ အကြမ်းဖက်မွတ်စလင် လက်နက်ကိုင် ARSA အဖွဲ့က သတ်ဖြတ်ခရေအတွက်နန့် နွားကျောင်းဖို့ လာရေ ဒေသခံအမျိုးသားတယောက် သေဆုံးခရေလို့ သတင်းရရှိပါရေ။ သေဆုံးလာရေ လူကရောခါ မောင်တောမြို့နယ် မြောက်ပိုင်း ငွေတောင်ရွာက အသက် 63 နှစ်အရွယ် ဦးရွှေသိန်း ဖြစ်ပါရေ။ ဦးရွှေသိန်းစော် ပြီးခရေ နိုဝင်ဘာလာ 9 ရက်န့က ရွာကနင် နွားကျောင်းဖို့ ထွက်လဟာပြီးကေ အိမ်ကို ပြန်လို့ မရောက်လာရေအတွက်နန့် ဒေသခံတိ လိုက်လို့ ရှာခဲ့ရေအချိန်မှာ မယူတောင်ခရောင်းမှာ မြုပ်ထားရေ သူ့အလောင်းကို တွေ့ခစော် ဖြစ်တေလို့ မောင်တောဒေသခံ သတင်းမိုက်တယောက်က ပြောပါရေ။ အသတ်ခံခရရေ လူ၏ အလောင်းဘေးမှာ ကရိုတိ၊ သွေးစတိ၊ ဆေးလိပ်၏ ပိုင်းစတိကို တွေ့ခရရေလို့လည်း သိရပါရေ။ ပြီးခရေ အောက်တိုဘာလာ 24 ရက်န့ မိုးထပိုင်းကခါလည်း မောင်တောမြို့နယ် တောင်ပိုင်း ကမ်းချောင်းကျေးရွာက အသက် 10 နှစ်အရွယ် လေးတန်းကျောင်းသူမ ငြိမ်းစန္ဒာ၊ အသက် 22 နှစ်အရွယ် မောင်ထွန်းအေးနန့် အသက် 40 အရွယ် ဦးဘထွန်းရို့စော်လည်း ရွာအရှီဖက် မိုင်ဝက်လောက်အကွာက စွန်မကရဲရွာဟောင်းဖက်ကို နွားကျောင်းဖို့ လားဟခဲ့ရေ အချိန်မှာ သူရို့ကို ARSA အဖွဲ့က ဖမ်းဆီးလားဟရေလို့ သိရပါရေ။ ယွန်နေ့က ဖမ်းဆီးခံရရေ လူတိနဲ့ ပတ်သက်ရေ သတင်းအစအနတိကိုလေ့ ဒေနေ့အချိန်ထိ တစ်ခုလေ့ မသိရသီလို့ ဒေသခံတိက ပြောခဲ့ပါရေ။ ARSA အဖွဲ့စော ဘူးသီးတောင်နဲ့ မောင်တောဒေသက မွတ်စလင်မဟုတ်သည့် ဌာနေတိုင်းရင်းသားတိကို မကြာမကြာဆိုရေပိုင် ခုန်ခိုတိုက်ခိုက်စော ပြန်ပေးဆွဲသတ်ဖြတ်စောတိကို ကျူးလွန်နေရေအတွက်နဲ့ ဒေသခံတိ၏ ဘေးကင်းလုံခြုံရေးအတွက် စိန်ခေါ်မှုတစ်ရပ် ဖြစ်နေခဲ့ရေလို့လေ့ ဆိုခဲ့ပါရေ။ နောက်သတင်းတစ်ပုဒ်ကတော့ခါ ပအိုဝ်းတိုင်းအနောက်ခြမ်း ပန်းတောင်းမြို့နယ် ဦးချိုင့်ပွန်မြို့ ညောင်ခြေထောက်ကျေးရွာကနေတဆင့် ရခိုင်ရိုးမဖက်ကို အကြမ်းဖက်စစ်တပ်နဲ့တတူ စစ်ကြောင်းထိုးဖို့လာရေ ပြည်သူ့စစ်နဲ့ စစ်မှုထမ်းတပ်သားသစ် အယောက် 50 လောက်စော လက်နက်တိနဲ့တတူ ထွက်ပြေးလားဟရေလို့ သိရပါရေ။ နိုဝင်ဘာလ 4 ရက်နေ့ကခါ ရခိုင်ရိုးမမှာ ဖြစ်ပွားနေရေ တိုက်ပွဲတိကို စစ်ကြောင်းထိုးဖို့လာရေအချိန်မှာ ထွက်ပြေးလားဟခဲ့စော ဖြစ်ပြီးကေ သူရို့ကို အကြမ်းဖက်စစ်သားတိက အင်အားသုံး ရှာဖွေနေရေလို့ ဒေသခံ စစ်ရေးသတင်းမြစ်က ပြောပါရေ။ အကြမ်းဖက်မြန်မာစစ်တပ်၏ စစ်ကြောင်းစော ညောင်ခြေထောက်ကျေးရွာကနေ 26 မိုင်အကွာကို စစ်ကြောင်းထိုးနေပြီးကေ ရခိုင်ရိုးမအထိ တက်ဖို့လို့ သတင်းတိကြားရေအတွက်နဲ့ ယွန်းပိုင် ထွက်ပြေးလားဟခဲ့စော ဖြစ်နိုင်ရေလို့ သုံးသပ်မှုတိ ရှိနေပါရေ။ အကြမ်းဖက်စစ်တပ်စော ပြည်သူ့စစ်နဲ့ စစ်မှုထမ်းတပ်သားသစ်တိကို တိုက်ခိုက်ရေးနဲ့ လုံခြုံရေးအတွက် အသုံးပြုနေရေလို့ သိရပါရေ။ ယွန်းအပြင် ကာကွယ်ရေးပစ္စည်းစက်ရုံ ကပစ 16 ၏ လုံခြုံရေးအတွက် တပ်အနီးနားကျေးရွာတိက ဒေသခံပြည်သူတိကို ပေါ်တာဆွဲပြီးကေ ယူနီဖောင်းဝတ်ပြီးပနာ တိုက်ခိုက်နေရေလို့လေ့ သတင်းတိ ထွက်ပေါ်နေပါရေ။ လက်ရှိမှာ အာရက္ခတပ်တော် AA နဲ့ ပူးပေါင်းတပ်တိ သိမ်းထားရေ ပန်းတောင်းမြို့နယ် ပန်းကန်ကွင်းကျေးရွာတောင်ဖက် 9 ကီလိုမီတာအကွာအဝေးက ၆ သုံးလုံး ပွိုင့်ကုန်းအနားက ကာကင်းစခန်းတစ်ခုကို ပြန်လည်သိမ်းပိုက်နိုင်ဖို့အတွက် အကြမ်းဖက်စစ်တပ်က ကြိုးစားနေရေလို့ သိရပါရေ။ ဒေနေ့တော့ နောက်ဆုံးရရှိထားရေ သတင်းတိကို ထုတ်လွှင့်ပေးခစောပါ။ ဒေနေ့စော တနင်္ဂနွေနေ့ ဖြစ်သည့်အတွက်နဲ့ နောက်ဆုံးအစီအစဉ်မှာ ပရိသတ်တိ တောင်းဆိုထားရေ တေချင်တိအထဲက တစ်ပုဒ်ကို ထုတ်လွှင့်ပေးလားဖို့ ဖြစ်ပါရေ။ ဒေနေ့မှာ ဖွင့်ပြပေးလားဖို့ တေချင်ကတော့ခါ အဆိုတော် စုမြတ်ထက် သီဆိုထားရေ မြို့ရိုးကို မတိမ်စေရ ဆိုရေ တေချင် ဖြစ်ပါရေ။ ဒေတေချင်ကိုတော့ခါ မောင်ခိုင်ဝင်း ခေတ္တမလေးရှားက တောင်းဆိုထားခစောပါ။ ယွန်းနဲ့ ဒေနေ့ခါ မြို့ရိုးကို မတိမ်စေရ ဆိုရေ တေချင်ကို အကျွင်းရိုး နရင်းစရာ ရေဒီယိုအစီအစဉ်ကနေ ဖွင့်ပြပေးလိုက်ပါရေ။ မျိုးရိုးကို မတိမ်စေရ ဆိုရေ တေခေါင်ကို ဖော်ပြပီးခါဆိုပါ။ နရီဇရာက ထုတ်လွှင့်ရေ ရေဒီယိုအစီအစဉ် ဒေမှာပဲ ပြီးဆုံးခါပါပျဲ။ နားသောတစွန်ခါကေ့တေ ပရိသတ်တိအားလုံး ကိုယ်စိတ်နှစ်ဖြာ ကျန်းမာချမ်းသာကေပါစေလို့ အကျွမ်းရိုး နရီဇရာ ဝိုင်းတော်သားတိက ဆုမွန်ကောင်း တောင်းပီးလိုက်ပါရေ။